ຫົວເປີດ. ເຂົ້າມາພີ່ນ້ອງ ກຳລັງຊິເອົາຂຶ້ນ ມີສາມຫາງພີ່ນ້ອງ. ດຽວກຸ່ມຝາຂາວກຸ່ມດຽວນີ້ລະ ຫາງໜຶ່ງ ຫາງສອງ ຄົນມາຕະຫຼອດ. ຫາງທີສາມ ຫາງທີສາມນີ້ຄືຊິບໍ່ໄດ້ເອົາບັ້ງໄຟຂຶ້ນພີ່ນ້ອງ. ການຂວາງຕົວນັ້ນເລີ່ມແລ້ວນະຄັບ ການວາງຫາງນັ້ນເລີ່ມແລ້ວ. ມັບແມບ ມັບແມບ ຮ້ອຍຜ່ານໄປ. ຄວັນພິດຈາງໆ ສ່ອງເບິ່ງພີ່ນ້ອງ. ໂອ້ໂຕ ຂວາງຕົວນີ້ເຕັມລຳ ນອນສ່ອງກ້ອງພີ່ນ້ອງ. ອອກ ບັ້ງໄຟໃຫຍ່ ໂຄດໃຫຍ່ເລີຍ. ອັນນີ້ເຂົາເອີ້ນບັ້ງໄຟຫຍັງອ້າຍ? ບັ້ງໄຟລ້ານບໍ? ບັ້ງໄຟລ້ານຄືໃຫຍ່ແທ້? ຕ້ອງເບົານີ້ຖືວ່າໄດ້ເງິນດີເດ້ທ່ານ ແສນ. ໂອ້ ອັນນີ້ບັ້ງໄຟລ້ານ ເລີຍ ທາງນັ້ນ ໃຫຍ່ແຮງອັນນີ້ພີ່ນ້ອງ. ເອົາໄວ້ຂວາງ ເບິ່ງເລີຍຄວາມໃຫຍ່ ປ້າ ໃຫຍ່ແຮງອະ. ທາງນີ້ຈະເປັນບັ້ງໄຟແສນພີ່ນ້ອງ ນີ້ບັ້ງໄຟແສນ. ປ້າ ໃຫຍ່ແຮງອັນນີ້ທຸກຄົນ ບັ້ງໄຟລ້ານ ໄຟລ້ານທີ່ໃຫຍ່. ອ້າວ ໂຕພີ່ນ້ອງ ບັ້ງໄຟຫຼາຍແຮງອັນນີ້ພີ່ນ້ອງ ຫຼາຍກວ່າຮອດຢູ່ບ້ານອັນນາຍຸງພີ່ນ້ອງ. ບ້ານນາຍຸງນະບັ້ງໄຟບໍ່ຫຼາຍ ອັນບັ້ງໄຟຫຼາຍໆພີ່ນ້ອງ. ຫຍັງສະເອີນ? ປ່າຂາວໂນທອງບອກວ່າ 340 ຜ່ານໄປ. ບັ້ງໄຟຫຼາຍແຮງອັນນີ້ພີ່ນ້ອງ 300 ແບບຫຼາຍໆ ບັ້ງໄຟນະ ຫຼາຍກວ່າ ສູສີກັບບ້ານໜອງຫ້ວຍປັງພີ່ນ້ອງ. 95 ນັ້ນຈາວສະອາດ. ໄປເປີດຄລິບກັນ ເປີດຄລິບ ເປີດຄລິບ ເປີດຄລິບ. ປ້າໂຕພີ່ນ້ອງ ປ້າໂຕພີ່ນ້ອງ ບັ້ງໄຟນະຫຼາຍແຮງ ສູສີກັບບ້ານໜອງຫ້ວຍປັງພີ່ນ້ອງ. ແຕ່ວ່າບ້ານນາຍຸງນະບໍ່ຫຼາຍພີ່ນ້ອງ ຫຼາຍກະມັນບັ້ງມັນບໍ່ໃຫຍ່. ຢູ່ພີ້ນະ ເບິ່ງພີ່ນ້ອງ ຄວາມຫຼາຍແຮງ ບັ້ງໄຟນະມີແຕ່ບັ້ງໃຫຍ່ໆທຸກຄົນ ແຕ່ບໍ່ໄດ້ເອົາຂຶ້ນຫາງກະມີພີ່ນ້ອງ ແບບຫຼາຍແຮງບັ້ງໄຟນະ. ຄືວ່າແຫຼະເນາະພີ່ນ້ອງ ງານສຸດທ້າຍ ທີແລກສາວຍິງວ່າຢູ່ບ້ານນາຍຸງນະງານສຸດທ້າຍ ມາແລ້ວບໍ່ແມ່ນທຸກຄົນ ງານນີ້ເປັນງານສຸດທ້າຍ. ແຕ່ເພິ່ນບໍ່ໄດ້ເອົາຂຶ້ນກໍປະມານຫົກເຈັດບັ້ງພຸ້ນແຫຼະທຸກຄົນ. ພີ່ນ້ອງເພິ່ນກຳລັງຊິເຄື່ອນ ຂໍທີມງານທຸກສາຍນຳບັ້ງໄຟເຂົ້າສະຖານທີ່ເນາະ. ເສຍສິມຢູ່ເມືອງໃດຂຶ້ນແລ້ວບໍ່? ເຄື່ອນແລ້ວ ເສຍສິມຫາງເໜືອເດີ ເສຍສິມເນາະ ເສຍສິມຂຶ້ນຫາງເໜືອ. ໂຊກດີໃນການຖວາຍ ຂໍທີມງານ ວິກຟ້າ ທີມງານນະ ປ່ອຍຫາງເຄື່ອງ ແລ້ວກໍຕາມທີ່ຂອງປະເພນີ ຕອນນີ້ກຳລັງຈຸດໄຟເຂົ້າສານ ຜູ້ປ່ອຍຂອງເຂົ້າສານ. ຂໍໃຫ້ທີມງານເສຍຕອມ ເຕັມທີ່ ສາມ ສອງ ໜຶ່ງ ໄປ. ນອນແໜ້ນ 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 ໄປໄດ້ເລີຍ. ໂອ້ຍ ພໍ່ຈາແມ່ຈາ ມັນໃສ່ດາກໃສ່ກົ້ນເດ້ເນາະ. ໃສ່ດາກໃສ່ກົ້ນ ໂອ້ຍ ໃສ່ດາກໃສ່ກົ້ນກໍໄດ້ຢູ່. ອອກແບບເດືອດໆ ຊິເອົາໄປພີ່ນ້ອງ ຫາບັ້ງໄຟນະສາມຄົນ ເອົາໄປຫຼືເອົາມາກໍບໍ່ຮູ້. ໂອ້ຍ ຫາງເພິ່ນຫັ້ນນະ ນີ້ທຸກຄົນ. ໂອ້ ເພິ່ນຍ້າຍ ເພິ່ນເຄື່ອນຍ້າຍພີ່ນ້ອງ. ຂາວຊິໃສຂຶ້ນຈັກໜ້ອຍ ພື້ນຟ້າຂາວໆ ຊິເຫຼືອງຂຶ້ນ. ໂອ້ ເພິ່ນຍ້າຍມາໄວ້ຢູ່ນີ້ ເພາະວ່າບັ້ງໄຟຫຼາຍແຮງພີ່ນ້ອງ ບໍ່ມີໝ່ອງໄວ້ ແບບລຽນຄິວກັນເຂົ້າ ແບບເອົາອອກແລ້ວຕ້ອງມາແທນ ອອກແລ້ວມາແທນທຸກຄົນ ເພາະວ່າບັ້ງໄຟມັນຫຼາຍແຮງອີ່ຫຼີຫຼໍ. ເລີ່ມກະທົບເຂົ້າໄປ ໄຟແສນ ຈະມີຊ່ອງນ້ຳເງິນບາງໆ ຮອງຮັບຫາງຄັບ. ທ່ານພີ່ນ້ອງ ສອງກອງ ທີມໃດກໍ ສອງກອງ ໜຸ່ມໂຮງຟາມ ໜຸ່ມໂຮງຟາມ ໂອ້ຍ ຢຽບ ຫາງເຄື່ອງກຳລັງເຕັ້ນໂຊ ຈາກເປັນງານເຮັດຫີນ ເຕັ້ນເຄື່ອງ ປ່ອຍຫາງເຄື່ອງເປັນທີ່ຮຽບຮ້ອຍ. ມັນລຶ້ງແລ້ວກໍໄດ້. ປັດໆໆ ສວຍງາມ ເຮັດງານ ສາມ ສອງ ໜຶ່ງ ໄປ. ງາມອີ່ຫຼີພີ່ນ້ອງ ງາມແຮງອີ່ຫຼີ. ເຈົ້າຂອງບັ້ງໄຟເພິ່ນຈະສັ່ງໃຫ້ໄປ ໄປ. ງາມແຮງອີ່ຫຼີທຸກຄົນ. ເຈົ້າຂອງບັ້ງໄຟເພິ່ນກໍໄປ ໄປ ສັ່ງບັ້ງໄຟໄປ ເບິດສິ້ນແລ້ວ. ທີມງານນີ້ເດ້ເນາະ. ແມ່ນ ແມ່ນ ເອົາ ເກັບໄປທີ່ຫັ້ນແລ້ວ. ບັ້ງໄຟອ້າຍມາຈາກໃສ? ບັ້ງໄຟມາຈາກບ້ານໃດອ້າຍ? ມາແຕ່ຝັ່ງໄທ. ຝັ່ງໄທ ຈັງຫວັດຫຍັງ? ຈັງຫວັດອຸບົນ. ຈັງຫວັດອຸບົນ ອໍ ຈັງຫວັດອຸບົນ ອັນ ຊ່ວງໜ້າຟັງກັນ ຈັງຫວັດອຸບົນມາເນາະ. ໂອ້ ໄດ້ເລື່ອງພີ່ນ້ອງ ບັ້ງໄຟອຸບົນ ມາບໍ່ເສຍຖ້ຽວພີ່ນ້ອງ. ສີ່ນ້ອງ ຈົ່ງໂຊກດີ ສາມ ສອງ ໜຶ່ງ ໄປ. ໂອ້ຍ ຊິມາເຈິກຊ້າຍເຈິກຂວາແທ້ເດ້. ວ່າຈັ່ງໃດແລະ ສູງຢູ່ດອກ ເບິ່ງກັນໄປ ຄວາມເບົາຈະຊ່ວຍໄດ້ໄໝ? ທະຍອຍເຂົ້າເລື້ອຍໆ ພີ່ນ້ອງ ຖ້າຫາງໄດ້ວ່າງກໍຄືວ່າເອົາເຂົ້າມາ ເພາະວ່າບັ້ງໄຟມັນຫຼາຍຄືເກົ່າຫັ້ນແຫຼະພີ່ນ້ອງ. ເອົາອອກແລ້ວກໍເອົາເຂົ້າ ເອົາອອກແລ້ວເອົາເຂົ້າ ມັນບໍ່ມີບ່ອນໄວ້ພີ່ນ້ອງ ບັ້ງໄຟມັນຫຼາຍແຮງ. ກຳລັງເອົາຂຶ້ນພີ່ນ້ອງ ກຳລັງຊິແລ້ວ ຖ້າລຸ້ນວ່າບັ້ງນີ້ຊິຂຶ້ນງາມຢູ່ບໍ່ພີ່ນ້ອງ. ນີ້ພີ່ນ້ອງ ງານໂຮງຮຽນກຳລັງຊິຂຶ້ນພີ່ນ້ອງ. ສາມ ສອງ ໜຶ່ງ ມາລຸ້ນນຳກັນວ່າຊິຂຶ້ນງາມບໍ່ທຸກຄົນ. ບັ້ງໄຟຕົກພີ່ນ້ອງ ປອດໄພ ລົງປອດໄພ ກຳລັງລົງແລ້ວພີ່ນ້ອງ ເບິ່ງໄດ້ແລ້ວ ເບິ່ງ ບັ້ງໄຟຕົກລົງມາ ລົງແລ້ວ ແຕ່ກໍຍັງໃຊ້ງານພີ່ນ້ອງ. ລົງ ເສຍເລັກ ນ້ຳໜັກ 60 ນີ້ຄືເຈົ້າຂອງຈະຕັດຕີ ຂໍໃຫ້ທີມງານເສຍເລັກ ຂຶ້ນສູງໆ ລົງຊ້າໆ ທຳເວລາໄດ້ຫຼາຍໆ ຂໍໃຫ້ທີມງານຈົ່ງໂຊກດີ. ສາມ ສອງ ໜຶ່ງ ຕັດ. ກັນໄປລູກ ກັນໄປ ໄປເບົາໆ ໄປເລື້ອຍໆ ໄປອີກ ໄປໃຫ້ສຸດລູກ ໄປອີກ ໄປອີກລູກ ໄປອີກ ນີ້ເດີພີ່ນ້ອງ ຂອງເຈົ້າພາບໃຫ້ຄຳຕອບ. ປ້າດ ງາມແຮງທຸກຄົນ ຕີລີຕີລີຂຶ້ນເລີຍ ສຸດເລີຍ ຜ່ານໄປ ໄປ 200 ມືກ້ອງນັ້ນຖືວ່າທົນແດດທົນຝົນແຮງທຸກຄົນ ແບບນອນຖ້າຢ່າງດຽວ ນອນຖ້າຈັບ. ຢ້ຽມມາ ພີ່ນ້ອງເຫັນແມບ 200 300 ຜ່ານໄປ ເບິ່ງ ຢ່າວ່າບໍ່ເບິ່ງ ຜ່ານໄປ ຫາມໄປພີ່ນ້ອງ 370 ຜ່ານໄປ. ໂອ້ ກຳລັງເອົາຊິຂຶ້ນ ເບິ່ງກັນໄປທ່ານ 380 ຜ່ານໄປ ລົດລະດັບ ຕຶງ ມັນໄດ້ສ່ຳນີ້ 385 ບໍ່ຄ່ອຍມີລົມສົ່ງບັ້ງໄຟ ໄດ້ 300 ຊ່ວງ ຕອນນີ້ເນາະ ອະທິບາຍ ຜູ້ລາງຄົນເຂົ້າໃຈວ່າຕີກັນອີ່ຫຼີ ມັນເປັນໄປບໍ່ໄດ້ດອກ ທີ່ພະຍາຊ້າງທີ່ຂົນທັບເຂົ້າມາເມືອງມາສູ້ກັບຄົນ ຖ້າລຸ້ນນຳກັນເດີ ພີ່ໆ ເອັຟຊີ ທຸກຄົນ ພີ່ນ້ອງທີມງານນ້ອງ ເກັດມະນີໄຊນີ້ມາຈາກຄ້າຍໃດເນາະ ຄ້າຍເກັດມະນີໄຊ ແລະ ເປັນເຈົ້າຂອງ 1,000 ບາດ ພີ່ນ້ອງ ຈຳນວນເງິນ 1,000 ບາດ ເຈົ້າຂອງ ແລະ ຊື່ຂອງເຈົ້າຂອງ ຖ້າໃຜໄດ້ເກັບບັ້ງໄຟໂຕນີ້ ຖືວ່າໂຊກດີພີ່ນ້ອງ ໄດ້ເງິນ 1,000 ບາດຢູ່ໃນຫັ້ນ. ໄດມອນນີ້ມາຈາກທ່າແຂກເດີພີ່ນ້ອງ ຕະບອງ ທ່າແຂກເພິ່ນຂີ່ ບ້ານເຮົາຮ້ອງຕະບອງ ຄັນກະບອງນີ້ຂຶ້ນຂອງໃຕ້ເນາະ ຂຶ້ນຂອງໃຕ້ສາກ່ອນ ພີ່ນ້ອງ ກໍເລີຍຂີ່ຍົນມາລົງຢູ່ສະຫວັນນະເຂດ. ໄປ ມາລຸ້ນກັນພີ່ນ້ອງ. ຖວາຍເດີ ຖວາຍ ໄດ້ຖວາຍ ໄປໄດ້ເສີຍແດ່ ຢາກອອກນົມ. ຖ້າໃຜໄດ້ເກັບບັ້ງໄຟໂຕນີ້ຖືວ່າໂຊກດີເດີທຸກຄົນ ເພາະວ່າເພິ່ນມັດເງິນໃສ່ໃນ ເກັບໄປໃສ່ຫ່າງຕ່າງກໍຖວາຍເດີ. ເລີ່ມນົມຕົວໄຫຼ ແລ່ນໄປເກັບມາຕິ ຄືວ່າ ສ ພູນຊັບ ສຽບປາດທາງເໜືອເດີ. ເຈົ້າພີ່ນ້ອງ ອັນນີ້ຄືບ່າວຄຳໂພຄົນດັງເດີພີ່ນ້ອງ ບ່າວຄຳໂພລົດໄຖແຕ່ງ ໃຜເຄີຍເຫັນບ່າວຄຳໂພແລ້ວຄອມເມັນມາບອກສາວຍິງນີ້ເດີ ພີ່ໆ FC ທຸກຄົນ. ດຽວ ແຜ່ນເທົ່າໃດສະຕິກເກີນະ? ແຜ່ນເງິນກີບ 10,000 ເນາະ. ແມ່ນ ໂດຍ ເອົາແມ ເອົາໂລດ. ແບບໃດ ແບບນີ້ບໍ່? ມາຊື້ອັນສະຕິກເກີນຳຄົນດັງພີ່ນ້ອງ ບ່າວຄຳໂພລົດໄຖແຕ່ງ. ຖ້າ FC ເຄີຍເຫັນແລ້ວຄອມເມັນມາບອກສາວຍິງແດ່ເດີ ພີ່ໆ FC ທຸກຄົນ. ເປັນຈັ່ງໃດ ກໍຄືອອກແບບນີ້. ສາຍສອງ ສາຍສອງ ຂຶ້ນງາມຢູ່ພີ່ນ້ອງ ຂຶ້ນງາມຢູ່ ອອກໂຕແບບນິ້ມໆ ເນີດໆ. ທີມງານເສຍເງິນ ພີ່ນ້ອງ ຕັ້ງໄວ້ເດີ ຄືຈະແມ່ນ ທີມງານເສຍເງິນກຳລັງຊິຂຶ້ນ ແລະ ໂຕອວຍຫົວລົງໃຕ້ ທີມງານຂອງທັບທິມ ເພິ່ນວ່າຢູ່ໃນສາຍ ສາຍໃຫຍ່ອີກເນາະ ແລ້ວກໍທີມງານສອງ ຈົ່ງໂຊກດີ ສາມ ສອງ ໜຶ່ງ ໄປ ເຂົ້າແລ້ວ. ໄປພີ່ນ້ອງ ດີເລີຍ ດີເລີຍ. ຂຶ້ນງາມອີ່ຫຼີ ປ້າ ດ ປ້າດ ຫັກນອກລອກ ບັ້ງນອກລອກມັນຂຶ້ນດີດອກ ຄັນບັ້ງລົງອື່ນໃຄມັນບໍ່ເປັນຕາດອກ. ເສຍນ້ອງເດີ ທີມງານເສຍນ້ອງ ພີ່ນ້ອງ ໄປແລ້ວ. ດັນໄປ ຢ່າຢຸດ ຢ່າຢຸດ ດັນໄປ ດັນໄປ. ນັ່ງຖານນານນິດໜຶ່ງ. ທີມງານເສຍນ້ອງ ຂຶ້ນລິບໆ ພີ່ນ້ອງ ມີອາການຕິດຖານນິດ ໆ ຍັງຂຶ້ນ ຂຶ້ນສູງ ສູງຢູ່ໃດ໋ພີ່ນ້ອງ. ຍັງຄ່ອຍໝູນຕີລັງກາ ຕຸ້ງເຕັງ ຕຸ້ງເຕັງນີ້ລະ 310 ຜ່ານ. ມີນົກຕົວໜຶ່ງພີ່ນັ້ນ ປາກຂາວແຈ້ງໆ ລອງລະ ທາງເໜືອເດີ ທີມງານທັບທິມ ຢູ່ໃນສາຍໃຫຍ່ເນາະ ສາຍໃຫຍ່ ນີ້ລະຫາງເຄື່ອງ ລະບົບ ລີໂມດ ງາມແຮງພີ່ນ້ອງ. ຂວາຈັກແລ້ວ ຍັງ ປາດ ປາດ ຂໍທີມງານທັບທິມ ສັດເລີນສັດ ຈົ່ງໂຊກດີ ສາມ ສອງ ໜຶ່ງ ໄປ. ຕວຍ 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 ຫາງອ່ອນໄປເລີຍ. ບໍ່ຕຶງເດີ ຕວຍ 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 ເປັນບັ້ງໄຟຕວຍ ຕວຍ. ເມືອຮອດບ້ານເຮົາແລ້ວ ບອກກໍວ່າເມືອຮອດບ້ານເຮົາແລ້ວພີ່ນ້ອງ. ສາວຍິງຍ່າງອອກໄປຊື້ແນວກິນ ອອກໄປຊື້ລູກຊີ້ນ ອອກໄປຊື້ປາໝຶກ ຄຶດຢາກກິນເຂົ້າ ຊິຫິວເຂົ້າ. ບັດເມືອແລ້ວເອີ້ນແດ່ເດີ. ທາງເໜືອ ທີມງານ ພ້ອມແລ້ວບໍ່? ຫາງເຄື່ອງ ພີ່ນ້ອງ ບັດ ຫາງເຄື່ອງສັງກະຈານ ຂໍໃຫ້ທີມງານຈົ່ງໂຊກດີ. ບັ້ງນີ້ຜົມຊິປ່ອຍ ຕັ້ງແມ່ນທ່າເອີຍ ທ່າຫ້ອງ ເອົາ ບັ້ງນີ້ຜົມຈະປ່ອຍໃຫ້. ຂໍທີມງານຂຶ້ນສູງໆ ລົງຊ້າໆ ທຳເວລາໄດ້ຫຼາຍໆ ຈາກທີມງານເສືອລອຍຟ້າ ເສືອລອຍຟ້າ ຈົ່ງໂຊກດີ ຈາກພີ່ນ້ອງທ່າໂພ ສາມ ສອງ ໜຶ່ງ ໄປ. ຢ່າຢຸດລູກ ຢ່າຢຸດ ຢ່າລູກ. ໂອ້ ຕົວງາມ ອັນນີ້ພີ່ນ້ອງ ຂຶ້ນທີ່ຫຼີເລີຍ ງາມໆ ທຸກຄົນ. ປ້າ ຕົວຍັງຂຶ້ນລິບໆຢູ່ພີ່ນ້ອງ. ປ້າ ຕົວຍັງຂຶ້ນເລື້ອຍໆ ພີ່ນ້ອງ. ກ່ອນຈະເຂົ້າພ້ອນນີ້ເປັນກລຽວເດີ. ໂອ້ ຍັງຂຶ້ນລິບໆ ໄຫຼ ໂພດໂພ. ຊື້ອັນໝາກເງາະ 3 ໂລກໍຍັງເຫຼືອບໍ່ຫຼາຍປານໃດພີ່ນ້ອງ ແລ້ວກໍຊື້ລູກຊີ້ນມານັ່ງກິນ. ກິນຕົ້ມກິນນີ້ແຊບ. ເສຍສິນເດີ ເສຍສິນກັບ ສາຍໃຫຍ່ ສາຍໃຫຍ່ ມາລຸ້ນກັນວ່າໃຜຊິຂຶ້ນທຸກຄົນ. ໜ້າຊິໄມ້ຄຳຕອບຢູ່ 390 ໄດ້ຫຼືບໍ່? ເອີຍ ຕ້ອງເບິ່ງອີກເດີພີ່ນ້ອງເດີ. ມີລຸ້ນຈາກທີມງານເສຍອັນ ຫຼ້ານ້ອຍມີໄຊ ເທບພອນໄຊ ໄປເນາະ ຂໍໃຫ້ທີມງານຈົ່ງໂຊກດີ. ຕົວແທນຊັດເດີອາຈານ ຂອບໃຈ ແລະທີມງານເສຍສິນນີ້ເດີ. ຫຼັງຈາກແລ້ວກໍຊິໄດ້ປ່ອຍ ໃຈຈົດໃຈຈ່ອ ເຕັ້ນຕຸ່ມຕັບຕຸ່ມຕັບ ຄືທີມງານໜອງແດງເນາະ. ລຸ້ນສອງບັ້ງສຸດທ້າຍໃຫ້ຄຳຕອບ. ຫາກວ່າບໍ່ຜ່ານ ທີມງານໜອງແດງເຮົາ ສຽງໂຫ່ໄດ້ຍິນຢູ່ດອກເດີ. ຂໍທີມງານຈົ່ງໂຊກດີ. ສາມ ສອງ ໜຶ່ງ ໄປ! ເຂົ້າແລ້ວ. ຫາງ ຫາງ ຊ້ອມເຂົາ ຊ້ອມເຂົາລູກ ຊ້ອມເຂົາ. ໂອເຄ ລຳຕົວບໍ່ຕ້ອງຫ່ວງ ຫາງຊ້ອມເຂົາລູກ. ດີອີ່ຫຼີເລີຍ ໄພສານເບີກຟ້າ ນີ້ ເທບພະບຸດຈອມຊົນຫາງ ຈາກຈັງຫວັດສຸລິນ. ໂອ້ ຈັງຫວັດສຸລິນ ຈັງຫວັດສຸລິນນະຄະ. ຫຼາຍໆ ຂໍໃຫ້ທີມງານຈົ່ງໂຊກດີ ເສຍສິນ ຮອດລະບໍ່? ອັນນີ້ທີມງານເສຍສິນພີ່ນ້ອງ ເບິ່ງວ່າ ສາມ ສອງ ໜຶ່ງ ໄປ! ອ້າວ ປາຍຫາງ ປາຍຫາງ ເສຍສິນຊ້ອມເຂົາ ປາຍຫາງມາຫຼິ້ນນອກໄຟເດີ. ປາຍຫາງອອກມາແກ່ງນອກໄຟ ຕ້ອງຊ້ອມໃຫ້ໄດ້. ແຕ່ລຳຕົວນີ້ຖືວ່າບິນໄດ້ສຸດຍອດ. ປາຍຫາງຕ້ອງຊ້ອມເຂົາ. ຂຶ້ນຄັກອີ່ຫຼີພີ່ນ້ອງ. ຍັງຂຶ້ນຢູ່ເນາະ. ແມ່ນ. ປາຍຫາງມັນເປັນດອແດດອແດນັ້ນ ມັນມາຫຼິ້ນນອກໄຟ. ບັ້ງໄຟລ້ານກຳລັງເຄື່ອນທຸກຄົນ ນີ້ ເພື່ອຄວັນ ເອົາແຕ່ຫາງແນ່ ເພື່ອຄວັນແມ່ນສາຍນ້ອຍເນາະ ແມ່ນສາຍນ້ອຍ ໜຶ່ງ ເພື່ອຄວັນ ສອງ ຕຸກແຕ້ ສາມ ປາເນາະ ແກ້ວ ປາພະພຳ ເນາະ ນີ້ຄືຍັງສາມບັ້ງສຸດທ້າຍ ອາຈານ ຍັງສາມບັ້ງສຸດທ້າຍ ຢູ່ໃນ 17 ນາທີໜຶ່ງໃດເນາະ. ເລັ່ງເຄື່ອງເດີອາຈານເດີ ມາຂຶ້ນໄປໂລດເນາະ. ເຮືອຄວັນນາລິນເບີກຟ້າ ສາມເຕົ່າຫາງເໜືອເນາະ ສາມເຕົ່ານີ້ຫາງເໜືອ. ໂອ້ຍ ໂຕນີ້ເປັນສາຍບັ້ງໄຟພິເສດແມ່ນບໍ່? ເອົາເບິ່ງເດີອາຈານ ສາຍດຶງມັນນ້ອຍເດີ ແລະເບິ່ງສາຍດຶງນຳກັນອີກເດີອາຈານເດີ. ໃສ່ເສຍວອນ ເສຍວອນ ເອີຍ ເມື່ອຍ. ອັນນີ້ຄືບັນຍາກາດຄົນ ຄົນກໍຫຼາຍໆ ທຸກຄົນ ແບບເທົ່າທີ່ເຫັນຈິງວ່າຢູ່ບ້ານນາຍຸງເປັນງານສຸດທ້າຍພີ່ນ້ອງ ບັດນີ້ບໍ່ແມ່ນ ແກ້ວຕາພະພຳ ຢູ່ບ້ານອັນໜອງກວາງທອງ ດີຄະນະກຳມະການດ້ວຍ ຕາຕະເວັນ ສິງໄຊ ດິນຟ້າອາກາດ ເປັນວົງດົນຕີພີ່ນ້ອງ ທີ່ເກັບຈະໄປ ກະວ່າກັນອີກເນາະ ຫຼືວ່າຊິຕັດປຸດ ກະໃຫ້ທີມງານຜູ້ຈັດການມາເວົ້າເອງເດີ ມາເວົ້າເອງ ເພາະວ່າ ຄົນກະຫຼາຍ ຂ້າພະເຈົ້າເອງເວົ້າໃນນາມເນາະ ກຳມະການ ມັນຫຼາຍກວ່າບຸນນາຍຸງຢູ່ ຫຼາຍກວ່າບຸນນາຍຸງ. ຍັງແຕ່ງານໃນວັນນີ້ ວ່າຈັ່ງໃດກັນ ບໍ່ຮັບສະໜອງໃນສະຖານທີ່ເລີຍ ຜູ້ມາໃນສະຖານທີ່ບໍ່ແລ້ວບໍ່ ສາມ ສອງ ໜຶ່ງ ໄປ! າມເຕົ່າ ຈະເປັນອັນນັ້ນ ຈ້າ ລຳຮຸນແຮງ ແມ່ເບິ່ງໃນກະດານເດີ ໃກ້ແດ່ ໂອ້ຍ ໂອ້ຍ ກະດານເດີ ເດີ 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 ໃກ້ແດ່ເດີ ເບຣກ ຟັງ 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 ຜົມເວົ້າ ນີ້ພີ່ນ້ອງ ບັ້ງໃຫຍ່ໆຂຶ້ນແລ້ວທຸກຄົນ ໃຫຍ່ກວ່າໝູ່ບັດນີ້ ແລ່ນມາເດີ ແລ່ນມາເດີ ຕາມໄປເມື່ອກີ້ນັ້ນແຫຼະ ມາເບິ່ງບັ້ງໄຟ ບັ້ງໄຟລ້ານເນາະ ເຂົາເອີ້ນບັ້ງໄຟ ເສຍເດີ ມັນໃຫຍ່ແຮງພີ່ນ້ອງ ບັ້ງນີ້ໃຫຍ່ແຮງອີ່ຫຼີທຸກຄົນ ຖ້າມັນບໍ່ຜິດ ມັນກາຍໄປຫຼາຍ ຕ້ອງຕັດຫາງ ມາລຸ້ນນຳກັນວ່າຊິຂຶ້ນຫຼືບໍ່ ຖ້າມັນກາຍໄປຫຼາຍ ມັນອັນຕະລາຍເດ້ ມາລຸ້ນເບິ່ງເນາະພີ່ນ້ອງ ຂຶ້ນແລ້ວນີ້ກໍຊິ ຕັດອອກໂລດ ຈັກແຂນໜຶ່ງນັ້ນ ບັ້ງໄຟບັ້ງນີ້ຂຶ້ນກໍຄືຊິໄດ້ພາກັນເມືອແລ້ວພີ່ນ້ອງ ມີສອງຢ່າງ ອາຈານ ມັນດຶງບໍ່ຂຶ້ນແລ້ວ ມັນສຸດຮອດແລ້ວ ມີແຕ່ໃສ່ຕັດຫາງ ກົນຫາງ ກົນຫາງ ຫາງຍາວ ດຶງປະຄອງໄວ້ກ່ອນເດີ ຜູ້ດຶງຮອກ ດຶງປະຄອງໄວ້ກ່ອນ ຢ່າໄປເດີ ປາຫາງເຂົ້າຂີ້ດິນຊ້ຳ ຕັດເລີຍ ຕັດເລີຍ ລຽບ ດຶງໄວ້ໄດ້ ແລ້ວກໍມັນສຸດຮອກແລ້ວ ມັນດຶງ ເວລາທີ່ເຮົານີ້ຖືວ່າເບິດແລ້ວ ໂອເຄ ໃຫ້ 22 ບັ້ງແມ່ນບໍ່ ມັນຊິເຂົ້າ ບໍ່ແລ້ວຢູ່ພີ່ນ້ອງ ແບບໃຫຍ່ແຮງນັ້ນນະທຸກຄົນ ສ່ຳລຳໄມ້ພຸ້ນ ເຂົ້າເບິດແຕ່ຜູ້ທຳອິດພຸ້ນເນາະ ກະແມ່ນເດີ ໃຫ້ເຂົ້າໃຈເນາະ ຄັນເຂົ້າຖືວ່າເຂົ້າເບິດເນາະ ເພາະວ່າ 11 ໂມງ ຄິວທຳອິດ 11 ໂມງ 00 ນີ້ກະຈົນເລີຍມາຮອດ 12 ກໍລະນີການຂຶ້ນຕາມກະຕິການີ້ຖືວ່າແລ້ວແຕ່ ແລ້ວແຕ່ 4 ໂມງພຸ້ນເນາະ ມາລຸ້ນກັນພີ່ນ້ອງ ກັນ ຫຼັງຈາກສາມຫາງ ສອງ ຂຶ້ນພີ່ນ້ອງ ປາດ ກັນ ໂອ້ຍ ຍັງຄືແລ່ນແລ້ວນະ ໂອ້ຍ ແລ່ນຄັກ ແລ່ນທີຫຼີທີຫຼີເລີຍ ພີ່ນ້ອງ ເລ່ນປານໄອໂຟນ ອົງສາອອກລົມທ່ານ ອົງສາອອກລົມ ອາການລົມມັນກໍໄຫຼຕ້ອງມີ ເພາະອົງສາມັນອອກລົມ ຄ່ຳແລ້ວພີ່ນ້ອງ ຄ່ຳແລ້ວ ແລ້ວກໍຍັງບໍ່ໄດ້ພາກັນເມືອ ເພາະວ່າລຸ້ນຖ້າເບິ່ງບັ້ງໄຟໃຫຍ່ ລົມ ໄຫຼ 5.3 ມາລຸ້ນກັນຫາງທີສາມພີ່ນ້ອງ ບັ້ງໄຟໃຜຕັ້ງແຕ່ເຂົາຍິງມານີ້ ຍັງບໍ່ເຫັນບັ້ງໄຟໃຜຂຶ້ນພີ່ນ້ອງ ບັ້ງນີ້ຊິຂຶ້ນເປັນຫາງເບີສາມພີ່ນ້ອງ ບໍ່ມີສຽງເບິ່ງອັນນີ້ມັນຊິມືດ ບັ້ງໄຟບັ້ງສຸດທ້າຍ ບັ້ງນີ້ແລ້ວກໍບັ້ງນີ້ ແກ້ວປາພາຟ້າ ນີ້ນັ້ນຫາງນີ້ລອງເບິ່ງວ່າຊິອັນຂຶ້ນຢູ່ບໍ່ ຫຼືແນວໃດພີ່ນ້ອງ ມາລຸ້ນນຳກັນເດີພີ່ໆ FC ທຸກຄົນ ເພິ່ນກຳລັງເອົາຂຶ້ນ ປະມານ ຍັງບໍ່ເຄີຍເຫັນເພິ່ນເອົາຂຶ້ນຫາງທີສາມເທື່ອເນາະ ບັດນີ້ບັ້ງສຸດທ້າຍເພິ່ນກະຄ່ຳແລ້ວ ເພາະວ່າຫາງມີສາມຫາງພີ່ນ້ອງ ຫາງທີໜຶ່ງ ຫາງທີສອງ ຫາງທີສາມ ມັນມີສາມຫາງພີ່ນ້ອງ ຂຶ້ນເບິດສາມຫາງເລີຍບັດນີ້ ແປດ ແປດ ຂຶ້ນເບິດສາມຫາງເລີຍ ແຕ່ວ່າບັ້ງໄຟໃຫຍ່ນະຊິຢູ່ຫາງກາງເດີພີ່ໆ FC ເພາະວ່າຕາກ້ອງບໍ່ມີໜ້າທາງ ພັກຕາມໄປເລີຍ 200 ຜ່ານ ຢ່າຟ້າວປ່ອຍເລີຍຄັບເດີ ລໍສັນຍານຈາກຜົມກ່ອນ ຈູດບັ້ງໂພໄວ້ແລ້ວນະ ໃຈເຢັນໆ ໃຈເຢັນໆ ພີ່ນ້ອງ ພີ່ນ້ອງຂະຫຍັບຂະຫຍາຍອອກຊະ ຂະຫຍັບອອກໄກໆ ເພາະມັນເປັນບັ້ງໄຟຂະໜາດ ປ່ອຍເລີຍ ປ່ອຍເລີຍ ປ່ອຍເລີຍ. ຫາງທີສາມກໍຂຶ້ນງາມຢູ່ເດ້ ຜູ້ໃດວ່າຖານເຫຼັກມັນຂຶ້ນບໍ່ດີບາດນີ້ ໂອ້ຍ ໄປຈຶ່ງໆກັນບົນແລ້ວ ຄວັນກຸ້ມໆເລີຍ ໄປເປັນອີ່ຫຍັງເນາະ ດ້ານບົນເນາະ ລຸຍໆໆ ໄປ ພີ່ນ້ອງ ສັງເກດເບິ່ງຄົນເລີຍພີ່ນ້ອງ ຄົນຫຼາຍແຮງ ລືມວ່າມີບັ້ງໄຟບັ້ງທີສາມອັນນີ້ ໂອ້ຍ ໜ້າເສຍດາຍ ຄົນຫຼາຍແຮງອີ່ຫຼີ ໝູນລວຍໆໆຂຶ້ນໄປ ໄປຕໍ່ຂາເຈົ້າຂອງເອົາດື້ໆທ່ານ ຄັບພີ່ນ້ອງ ຂະຫຍັບລໍ້ບັ້ງໄຟໃຫຍ່ທ່ານເດີ ຂະຫຍັບອອກລໍ້ໄປທ່ານ ຕຳໄປຫຼາຍໆ ສາມ ດຽວ ດຽວ ຮະ ເປັນບັ້ງໄຟລ້ານ ພະເອກໃນລາຍການ ໂດຍການສະໜັບສະໜູນຂອງເສຍທອຍ ສທ ຈະເລີນສັກ ຂຶ້ນສູງໆ ລົງຊ້າໆ ຕົກໃກ້ໆ ໄດ້ຫຼາຍໆ ໃຊ້ກົດກະຕິກາດຽວກັນກັບບັ້ງໄຟແສນເດີ ຜູ້ທາຍຕ່ຳທາຍສູງ ຂໍໃຫ້ທີມງານຈົ່ງໂຊກດີ ສາມ ຫ້າ ສີ່ ສາມ ສອງ ໜຶ່ງ ໄປ. ເອີຍ ຂຶ້ນຕາມບັ້ງໄຟທໍ່ສອງ. ປ້າດ ໂຕຂຶ້ນງາມອີ່ຫຼີທຸກຄົນ. ນີ້ ນີ້ເລີຍ. ໂອ້ຍ ຄັນວ່າຕັດຫາງມັນຈະຂຶ້ນດີປານນີ້. ໂອ້ ບັນຍາກາດຢູ່ລຸ່ມ ໝູນເລີຍນະຄັບ. ຄວັນກຸ້ມໆເລີຍ. ຂໍສຽງປົບມືດັງໆໃຫ້ກັບເສຍທອຍນະທ່ານ. ລ້າງໄປລູກ ລ້າງໄປ. ໄປ ໄປ ລາກອອກໄປໃນກຸ່ມຄົນເຈົ້າຂອງ. 200 ຜ່ານໄປ. ຫຼຸດກຸ່ມຄົນອອກມາເປັນຝານ້ຳເງິນນັ້ນ. 210 ວິຜ່ານໄປ. ກຳລັງໄດ້ 200 ປາຍເນາະພີ່ນ້ອງ. ຫ່າງເໜືອເດີຈາກທີມງານ ຫຼ້ານ້ອຍມີໄຊ ເສຍຕຸນ ເສຍຕຸນເດີ ລາຄາ 40 70 ສອງ ໜຶ່ງ ໄປ. ບັ້ງສຸດທ້າຍ. ແບບໃດ ເສຍຕຸນແບບໃດ? ເອີ ເບິ່ງແລ້ວ ອອກຕົວບໍ່ໝູນເງິນ. ປິດງານພີ່ນ້ອງບັດນີ້. ຮະ ເບິ່ງກັນໄປຄັບ ຫຼາຍໆ ສ່ຳໃດບັ້ງສຸດທ້າຍ. ເມື່ອບັດນີ້ພີ່ນ້ອງ ປິດງານເປັນທີ່ລຽບຮ້ອຍ ງານສຸດທ້າຍຂອງປີ ພີ່ນ້ອງ. ເອົາມາຖ່າຍຮູບນຳແດ່ເດີ. ໂຕ ເອົາ ພັກ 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 ໂອ້ຍ ຜູ້ໃດອີກ. ນີ້ທຸກຄົນ ໃຜກໍເດີນທາງກັບແລ້ວ ສາວຍິງກັບສາວ ເຂົາສະເອີນ ເຂົາສະວີ ແຕ່ວ່າກໍເດີນທາງກັບແລ້ວເດີພີ່ນ້ອງ ບັດນີ້ ເພາະວ່າຄ່ຳແລ້ວພີ່ນ້ອງ ບັ້ງໄຟກໍເບິດແລ້ວ ເບິດເປັນທີ່ຮຽບຮ້ອຍ ບັ້ງໄຟກໍ ໄປ ໄປທຸກຄົນ. ທາງເຂົ້າທາງອອກເລີຍ. ຕອນນີ້ກໍເມືອແລ້ວພີ່ນ້ອງ ປ້າດ ໂຕຂີ້ຝຸ່ນໄງ່ງອກເລີຍທຸກຄົນ. ໂອ້ຍ ໂພດໂພຂີ້ຝຸ່ນ ຄ່ຳແລ້ວພີ່ນ້ອງ ປະມານ 6 ໂມງເຄິ່ງແລ້ວ ກຳລັງຊິພາກັນເມືອພີ່ນ້ອງ ຄັນບັ້ງໄຟບໍ່ເບິດກໍພາກັນເມືອ. ລ້າງກັນເມືອແລ້ວພີ່ນ້ອງ ຄັນກ່ອນມັນຊິເປັນລົດບ່າວກໍ ຄັນທີສອງຊິເປັນສາວເອີນ ຄັນທີສາມຊິເປັນສາວລອຍ ຄັນທີສີ່ສາວຍິງ ສາວປີ ສາວວີພີ່ນ້ອງ ໄລ່ຫຼັງກັນເມືອແລ້ວ. ປ້າດ ທຸກຄົນ ເພື່ອມາຮອດເຮືອນພໍດີທຸ່ມໜຶ່ງພີ່ນ້ອງ. ສັງເກດເບິ່ງໜ້າຕາແບບແດງເບິດພີ່ນ້ອງ ບໍ່ແມ່ນແດງຫຍັງ ຂີ້ຝຸ່ນພີ່ນ້ອງ ຂີ້ຝຸ່ນຫຼາຍໆ ແບບຂີ້ຝຸ່ນໄງ່ງອງເລີຍທຸກຄົນ. ໄປບຸນບັ້ງໄຟປາງສຸດທ້າຍພີ່ນ້ອງ ທີແລກສາວຍິງວ່ານາຍູງສຸດທ້າຍແລ້ວ ບໍ່ແມ່ນ ບາດນີ້ບ້ານໜອງກວາງທອງສຸດທ້າຍພີ່ນ້ອງ. ອັນນັ້ນທຸກຄົນ ຖ້າໃຜມັກຄລິບນີ້ກໍຝາກກົດໄລ ກົດແຊ ກົດຕິດຕາມ ກົດຄອມເມັນ ກົດກະດິ່ງ ເພື່ອບໍ່ພາດຄລິບໜ້າເນາະພີ່ນ້ອງ. ເອົາເປັນຄລິບນີ້ກັບສະບາຍດີ ແລະ ສະຫວັດດີຈ້າ ພີ່ໆ ເອັຟຊີ ທຸກຄົນ ບາຍບາຍ.